ኦሪት ዘፀአት ምዕራፍ 38። ወገብረ ምሥዋዐ ለመሥዋዕት እምዕፅ ዘኢይነቅዝ ዘኃምስቱ በእመት ኑሁ ወኃምስቱ በእመት ራኅቡ ወርቡዐ ኮነ። ወሥልስ በእመት ቆሙ። ወገብረ አእጋሪሁ ውስተ አርባዕቱ መአዝኒሁ ወእምኔሁ ይእቲ ምቅዋማቲሁ። ወገብረ ሎቱ አቅርንተ ዲበ አርባዕቱ መአዝኒሁ ወእምኔሁ ወፅኡ አቅርንቲሁ ወቀፈሎ ብርተ። ወገብረ ኵሎ ንዋያተ ምሥዋዕ ምግኃሣተ ወጻሕራተ ወፍያላተ ወመሖስሳተ ወመሳውደ እሳት ኵሎ ገብረ እምነ ብርት። ወገብረ መጥበስተ ለመሥዋዕት ስቅሱቀ ከመ መሥገርተ ዓሣ ዘብርት። ወገብረ ሎቱ ለመጥበስት ኅልቀታተ ዘብርት ውስተ አርባዕቱ መአዝኒሁ ወአንበሮ ለመጥበስት በቤተ ምሥዋዕ ታሕተ። ወኮነ በመንፈቀ ቤተ መሥዋዕት። ወሰበከ አርባዕተ አውቃፋተ ዘብርት ለአርባዕቱ መአዝኒሁ ከመ ይኩኑ አብያተ ለመጻውርቲሁ። ወገብረ መጻውርተ እምዕፅ ዘኢይነቅዝ ወቀፈሎሙ፣ ወቀፈሎሙ ይላል፣ በቀተለም በቀደሰም ይሄዳል፣ ብርተ። ወአብአ መጻውርቲሁ ውስተ አውቃፋት ዘላዕለ ገበዋተ ምሥዋዕ ከመ ያንሥኡ ቦሙ ኪያሁ ፍሉገ ሰሌዳ ገብሮ። ወገብረ ማዕከከ ዘብርት ወመንበሩሂ ዘብርት ወአንበሮ በአንጻረ አንስት እለ ይመጽአ ከመ ይጸልያ ኀበ አንቀጸ ደብተራ ዘመርጡል በዘይትሐጸቡ ቦቱ። ወገብረ ዓዲ ዐጸደ ለደብተራ መንገለ አዜብ እንተ የማን ወመንጦላዕተ ዐጸዱ እምቢሶስ ክዑብ ወኑሁ 100 በእመት ወአዕማዲሁ 20 ዘብሩር ወምዕማዲሆሙ 20 ዘብርት ወሆጻዳቲሆሙ ወጥነፊሆሙ ለአዕማድ ዘብሩር። ወለመንገለ ሰሜን መንጦላዕቱ 100 በእመት ኑሁ ወአዕማዲሁ 20 ዘብሩር ወምዕማዲሆሙ 20 ዘብርት ወሆጻዳቲሆሙ ወጥነፊሆሙ ለአዕማድ ዘብሩር። ወዘመንገለ ባሕር መንጦላዕቱ 50 በእመት ኑሁ ወአዕማዲሆሙ 10 ዘብሩር ወምዕማዲሆሙ 10 ዘብርት ወሆጻዳቲሆሙ ወጥነፊሆሙ ለአዕማድ ዘብሩር። ወዘመንገለ ጽባሕ መንጦላዕቱ 50 በእመት ኑሁ ወአዕማዲሁ 10 ዘብሩር ወምዕማዲሆሙ 10 ዘብርት። 15 በእመት ኑሁ ለመንጦላዕት እምገጸ አሐዱ ምስማክ አዕማዲሁ ሠለስቱ ወምዕማዲሆሙ ሠለስቱ ወእምካልእ ምስማክ። 15 በእመት ኑሁ ለመንጦላዕት አዕማዲሁ ሠለስቱ ወምዕማዲሆሙ ሠለስቱ። ወኵሉ መንጦላዕተ ዐጸድ ዘዐውድ እምቢሶስ ወኵሉ አዕማድ ዘዐጸድ ወአርእስቲሆሙ ቅፉላን፣ ቅፉላንም ማለት ይቻላል፣ በብሩር ወምዕማዲሆሙ ዘብርት። ወለአንቀጸ ዐጸድ መንጦላዕቱ 20 በእመት ኑሁ በያክንት ወኅብረ ከብድ ወለይ ክዑብ ወቢሶስ ክዑብ ወብዑደ ኮነ በግብረ መርፍእ። ወቆሙ ኀምስቱ በእመት እመንገለ ራኅቡ ከመ መንጦላዕተ ዐጸድ ወአዕማዲሁ አርባዕቱ ዘብሩር ወምዕማዲሆሙ አርባዕቱ ዘብርት። ወኵሉ መታክለ ደብተራ ዘዐውደ ዐጸድ ዘብርት። ወከመዝ ሥርዓታ ለደብተራ መርጡል ዘከመ ተአዘዘ ሙሴ እምእግዚአብሔር ከመ ይኩኖሙ ግብሮሙ ለሌዋውያን በእደ ኢታምር ወልደ አሮን ካህን። ወባስልኤል ወልደ ኡሪ ወልደ ሁር ዘእምነገደ ይሁዳ ገብረ ኵሎ ዘከመ አዘዞ እግዚአብሔር ለሙሴ ወምስሌሁ ኤልያብ ወልደ አክሴምክ ዘእምነገደ ዳን ዘኮነ ሊቀ ኪነት ዘበምዕናም ወዘበመርፍእ ወበዘዐስቅ ከመ ይንም በያክንት ወበኅብረ ከብድ ወበለይ ክዑብ ወቢሶስ ክዑብ። ወኵሉ ወርቅ ዘመባእ ዘተገብረ ለምግባረ ደብተራ ኮነ 29 መካልየ ו-730 ሰቅለ ወሰቅለ ቅዱስ። ወብሩርኒ ዘመባእ ዘአስተፋቀዱ እምትዕይንት 100 መካልይ ו-10,775 ሰቅል በሰቅል ቅዱስ። ወዘአስተዋጽኡ በበርእሶሙ አሐተ አሐተ ዲድርክመ በአሐቲ ዲድርክም መንፈቁ ለሰቅል። ወኵሉ ዘሖረ ውስተ ፍቅድ ዘእም20 ዓም ወላዕሉ 60,030,550። ወተገብረ ዝክቱ 100 መካልይ ዘብሩር አርእስተ ለምዕማደ አዕማድ ዘደብተራ ወለምዕማደ አዕማድ ዘመንጦላዕት 100 መካልይ ለ100 ምዕማድ በበአሐቲ መክሊት ለለ አሐቲ ርእስ። ወለዝክቱ 10,775 ሰቅል ገብርዎ ለአዕማደ ዐጸድ። ወኮነ ብርት ዘመባእ 470 መካልየ 240 ሰቅለ። ወገብረ እምኔሁ መንበረ ኆኅት ዘደብተራ መርጡል ወምሥዋዐ ዘመሥዋዕት ወመጥበስተ ወኵሎ ንዋየ ምሥዋዕ ወመንበረ ዐጸድ ዘዐውድ ወመንበረ አንቀጸ ዐጸድ ወኵሎ መታክለ ደብተራ ወመታክለ ዐጸድ ዘዐውድ።